अरे ढोला मांगड़ तू कौन कौन अरे मांगड़टा परा माकड़ अरे ढोला मांगड़ तू मलु एथर अरे ढोला मांगड़ किपरि चली आसिलु एलंका गड़ अरे ढोला मांगड़ जानू ना हुआ मैं मन तोटा जोगी छुजतन तोटा जोगी छुजतन जानी ना हुआ मैं मन तोटा जोगी छुजतन तोटा जोगी छुजतन झोल करी खाई देबू मांस तोर अरे ढोला मांगड़ DJ Dinesh Sahu माने ढोला पलटी आउ जीवनी ढोला पलटी आउ मो मारो ना हन्ना एटा केडा अबडडा किरा कौतु बाल ढोला कौन कलिया कि राजांकर आदेश मधुबन जगिया पाई छला राजा को कहि आइलेरी ना जाउती मधुबन जगिया को नाई छला मु एकुटिया पारिबिनी छला म पुटुराटा गला कुआडे छला पैठब रे गोटे खाली गंजू रड़िकी खाली रगड़ुची जो भाया गंजू खाली चिलम ऊपर चिलम उड़ौटी टिके डाकी डबा कुआडे गला पुटुरा कुआडे गलु कि रे पुटुरा कौटी तू किए के आहे खोला आमे खोली बनु के आहे अछना कड़े मिली गलानी बड़ा बा कोडे पिटो ना काई की बड़ा बा आये पुटुरा कोकिबा आये मु बड़ा आई थी कोबटे आ पठ बटे पछ बटे हां पठ बटे ए पछ बटे कोठी ए बड़ा बा बड़ा बा बितु तू आउती आउ भल कि ना आ बड़ा बा टिके देखौ ना मु देखाइबी टुटाले करबू कलबी आ कले बड़ा बा आ बनिया मो पुटुरा गली आउटी आउ हां तू गळुचु भल गळुचु बड़ा बा तमरा बदला तता हमर बड़ कला तमे बड़ कोना आ मोर बड़ कला तमे खोली दउछ आइए हां बड़ा बा पुटुरा बड़ा बा राडांकर आडट मधुबन जगिया ए ପାଇଁ मधुबन जगिबा की तमे जो आगु आसिलो गंजेटा को मारी देलो खाली फर फर के पळी आसिलो मु गंडे भी मारुनी गंजे मारू मु गंडे भी मारुनी हतले मु निसा पीची हटा टट पूरा निशा हाउ तमे आगे आगे चलो मु तुम पछे पछे अछि अटु। जदी किछि छिंडी पड़िबो आ मु धरि देबी तू
ଟୋଟାଲ ଧରୁଛୁ ଛିଣ୍ଡିଲେ ହଁ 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 ଟୋଟାଲ ଧରାଲଟା କାମ ହଁ ତୁ ଧରାଲଟା ଖେଳ କରିବି କଣ କଲା ସେ ଆଲେ ଖେଳ କରିବି ଧରି ପକା ଖେଳ କରିବି 100ରୁ 100 ଓଡ଼ିଶାକୁ ଦେବି ଘାଟି ଟୋକା ପୁରା ଗ୍ୟାରେଣ୍ଟି ଆଜ୍ଞା କୁଟୁରା ଛାଡା ଦୁର୍ବଳିଆରୁ ପେଲି ଆଉଠି ଛାଡ କହୁଛୁ ଓଡ଼ିଶାକୁ ଘାଟି ଦେବି ଛାଡା ତୁ ତ ଯୋଉ ଭଳିଆ ପେଲି ଆଉଠୁ ତୁ କେତେବେଳେ ଓଡ଼ିଶାକୁ ଘାଟିବୁ ତମେ ଦେଖିବ ତୁ ଏଇ ମଧୁବନ ଘାଣ୍ଟେ ତୁ ଏରିଆ ଘାଣ୍ଟି ନା ହଉ ବଡା ଚାଲ ତୁ ଚାଲେ ତୁ ମୋ ପଛ ପଟେ ଆ ମୁଁ ଆଗରେ ଯାଉଛି Dinesh. Musical. ଏ ବଡା ପା କଣ ହେଲା ଆ କଣ ଗୋଟେ ଖଟି ପଇଲା କଣ ଖସି ପଡିଲା ଖସି ପଇଲା ସେ ଗଛ ଉପରୁ କଣ ଗୋଟେ ଖସିଲା ଆୟ ଅମୃତଭଣ୍ଡା ଉଡ଼ିଥିଲା କାଳେ ଖସି ଯାଇଥିବ ନାଇଁ ନାଇଁ ଅମୃତଭଣ୍ଡା ନାଇଁ ଛଡ଼ା ଗୋଟେ ବିରାଟ ବଡ଼ ବିରାଟ ଭଲ ହଁ କେତେ ଭଲ ଆ ପୁରା ହାତ ପାଇବନି তুমি তাহলে রাজার তটা জগুয়াড়ি ଆଜ୍ଞା ଆମେ ଏ ଚୁଚୁନ୍ଦ୍ରାଙ୍କୁ ମାରି ମୋର କିଛି ଲାଭ ନାହିଁ ହେଁ ମୋର ତ ଶତ୍ରୁ ହେଉଛି ସେଇ ନାରୀ ଚୋର ପାପିଷ୍ଟ ଦଶ ବଡା ପା ଇଏ ତୁ- ତମକୁ ଚୁଚୁନ୍ଦ୍ରା କହୁଛି ଆଜ୍ଞା ତୁ କିଏ କିରେ ମୁଁ ହେଉଛି ପ୍ରଭୁ ରାମଚନ୍ଦ୍ରଙ୍କର ଦୂତ ନାମ ମୋର ବୀର ହନୁମାନ କୋଉଠି କో ହଉ ବୀର କୋଉଠି ହଉ ବୀର ଏ ଦୂତଟା ବେ ଏ ମୁଁ ଆମ ରାଜାଙ୍କର ପିଏ ସିଏ ଆଚ୍ଛା ପିଉଛି ସିଏ ପିଏ ଏବେ ପିଏ ଯଦି ଜୀବନରେ ବଞ୍ଚିବାର ତମ ଦୁଇ ଜଣଙ୍କର ଅଛି ହଁ ଶୀଘ୍ର ଯାଇ ଏ ସୁସମ୍ବାଦ ମାନ ଜଣାଇ ଦିଅ ରାଜାଙ୍କ ଏଇ ନିକଟରେ ଏଇ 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 ନହେଲେ ମଧୁବନର ଅବସ୍ଥା ଯାହା କରିଛି ହଁ ତମ ଦୁଇ ଜଣଙ୍କର ଅବସ୍ଥା ଆଜ୍ଞା ମଧ୍ୟ ସେଇଆ ହବ ତୁ ଏ ମଧୁବନ ଅବସ୍ଥା କରୁଛୁ ହଁ ମୁଁ ଭାଙ୍ଗିଛି ଶଳା ୟାର ବହୁ ବଳ ଆଉ ଆଗ ପଟେ ଧର ହଁ। ମୁଁ ସେଇ ପଛ ପଟେ ଧରୁଛି ହଁ ଏ କୁଆଡେ ଖସିବ ଦେଖିବା ଦେଖିଆ ଜୟ ଶ୍ରୀରାମ ତାକୁ ଯିବ ନା ମରିବ ତୁମ୍ଭେ ये कौन कीड़ा भांग ले खोबिब नाई बाप पड़े जा ଯାଅ ଏ ସୁସମ୍ବାଦ ମାନ ଜଣାଇ ଦିଅ ରାଜାଙ୍କ ନିକଟେ हाँ ନହେଲେ हाँ ଦେଖୁଛ ହେଇ ମୋର ହସ୍ତରେ ठेंगा
କଣ କରିବୁ ଖବିବୁ ବଡ଼ାପା ତମେ ଡରୁଛ ଦେଖୁନ ମୁଁ ଆସ୍ତ ଲାଗୁଛି ହାଇଆ ଦେଖୁ ନାହିଁ ଆରେ ଢୋଲା ମାଙ୍କଡ ତୁ କଣ କଣ ହେରା ମାଙ୍କଡଟା ପରା ମାଙ୍କଡ ଆରେ ଢୋଲା ମାଙ୍କଡ ତୁ ମଲୁ ଏଥର ଆରେ ଢୋଲା ମାଙ୍କଡ ତୁ କିପରି ଚାଲି ଆସିଲୁ ଏ ଲଙ୍କା ଗଡ ଆରେ ଢୋଲା ମାଙ୍କଡ ଜାଣୁନା ଆମେ ମାନେ ତୋଟା ଜଗିଛୁ ଯତନେ ତୋଟା ଜଗିଛୁ ଯତନେ ଜାଣିନୁ ଆମେ ମାନେ ତୋଟା ଜଗିଛୁ ଯତନେ ତୋଟା ଜଗିଛୁ ଯତନେ ଝୋଳ କରି ଖାଇଦେବୁ ମାଉଁସ ତୋର ଆରେ ଢୋଲା ମାଙ୍କଡ এবি তাহলে হেই যাও শক্তির পরীক্ষা জয় শ্রীরাম জয় দেবী অপেক্ষা করিবি সেই পাপিষ্ট দশাননকু জয় শ্রীরাম জয় শ্রীরাম নয় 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 ଏକ ଏକ ଯାଇଛନ୍ତି ଦୁଇ ଦୂତ ଜଗିବାକୁ ମଧୁବନ ହେଲେ ସବୁଦିନ ଭଳି ଆଜି ଫେରିବାର ବେଳ ତ ଘଡ଼ି ଯାଏ ଆସେ ମଧୁବନରେ କିଛି ঘটিলা অঘটন না ମଣି ମାଙ୍କର ଜୟ ହେଉ দূত কোড কইল ଆଜ୍ଞା ମଣି ମାଙ୍କର ଜୟ ହେଉ মণি মাଙ୍କର জয় হেলে সে জয়টা ଆଜ୍ଞା শীঘ্র প্রকাশ কর ମଣି ମା ସମସ୍ତେ ଶୁଣନ୍ତୁ ସେ ଜୟଟା ହେଇଛେ କିପରି କୁହ ଦୂତ କୁହ ରାଜନ ଶୁଣ ଦେଇନା ମନ ରାଜନ ଦୂତ ରାଜନ ଶୁଣ ଦେଇନା ମନ ରାଜନ ତୁମେ ଥାଉ ଥାଉ ମଧୁବନ ତୋଟା ତୁମେ ଥାଉ ଥାଉ ମଧୁବନ ତୋଟା ଆଜି ଭଗ୍ନ ହୋଇ ଦିଶେହୀନ କାହୁଁ ଆସି ବୁଢ଼ା ମାଙ୍କଡ଼ ଭାଙ୍ଗିଦେଲା ବଣ ତୁମର ଦୂତ
ବାର ପାଳିଥିଲେ ହଁ। ଶ୍ମଶାନରେ ସେଉ କଲା ପୁରାଣ ଦୂତ ଗୋଟା ଗୋଟା ଗଛକୁ ଧରି ଆନନ୍ଦରେ ଦିଏ ওই দূত রে ଗୋଟା ଗୋଟା ଗଛକୁ ଧରି ଆନନ୍ଦରେ ଦିଏ দূত ରାକ୍ଷସ ମାନଙ୍କ ଚିପି ଦେଇବେ ରାକ୍ଷସ ମାନଙ୍କ ଚିପି ଦେଇବେ ପଠାଉଛି ତାଙ୍କୁ ଯମ ଭୁବନ ରାଜନ। দূত এ যাও যাও রে এ যাও যাও রে দূত যাই যাই জম্বু বলে ডাকি আনো রে যাও যাও রে এ যাও দূত যাও তুই ডাকি আনো বেগে যাই যাও দূত যাও তুই ডাকি আনো বেগে যাই এ দূত আরে ডাকি ডাকি আনো পুত্র জম্বু বালি রে যাও যাও রে এ দূত নকরি বিলম্ব শীঘ্র যাই ডাকি আনো পুত্রকে মোহর যাও দূত ডাকি আনো পুত্র জম্বুমালী যাও প্রণাম পিতাশ্রী। জম্বু পিতা কুহন্তু পিতা। তোর প্রণাম ঘেনিলে সাদরে পিতা কুহন্তু পিতা কি কারণে দোকাইল পশু? সাধু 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 রে বীর পুত্র জম্বুমালী এ কারণে ডকাইলে পাশে পচারিছ যথার্থ বচন আস আস পুত্র পাখক মোহর এই দেখো পুত্র দেখো আমার সে মধুবনকু জম্বু আরে সামান্য বানরটায় সে আসে ভাঙ্গেছে আম মধুবন হেলে গোটায় কথা কহছে তুণ্ডরে শত্রুর নামক নিতে নিতে করে উচ্চারণ নাই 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 যাব নগরে বিলম্ব শীঘ্র চলে যা মধুবন পাশে নমারি জীবন্তে জীবন্তে সে মর্কটকে বন্দি দেব তুম পিতার নিকটে পিতা কুহ কবাই যাবহি করিবি পালন পিতা। কাহিল রহিয়াছে সে দুষ্ট বানর।
खोजे देखो ही बना अरे अरे बानर रे लुचि अछु कहे अरे न जानु के जम्बो माले पीर पड़ो तो अरे अरे गोपिया जो आसिलु आगरो बांधी करी लेबे तो बिलक्त सोरो अरे केउ देसु आसी पसी भांगिलु रे डालो जम बांधी पछेलानी पुरी लागतो कारो चली जा तोर जीवन रक्षा करिबु तोर पितांक निकटे नचेत ए रामदूत कबळरु तते केही भी रक्षा करि परिबे हरिया तो नसीबी तोहर प्राणरी किए रखिब तोर जीवन नसीबी तोहर प्राणरी किए रखिब तोर पराक्रम क्षण केने भी मुक्त पुरो जनरी किए रखिब तोहरी अच्छी अंगे शक्ति उठा तर अस्त्र हे जाऊ शक्तिर परीक्षा हे जाऊ शक्तिर परीक्षा जय